တော့သူကအာဆာကိုအေးအေးယူဖို့အနေထားဖြစ်လာတယ်ဆိုတော့အာဆာကောင်းဆောင်ပိုင်းကိုအေးအေးယူလိုက်တယ်ပြီးမှ RSO ကိုပြန်ပြီးမှစင်ပေါ်ကိုတင်တယ်စင်ပေါ်တင်ပြီးမှသူကကျွန်တော်တို့ကိုဖိအားပေးတယ်မင်းတို့ဒီအဖွဲ့တွေနဲ့ပူးပေါင်းဆောင်ရွက်ပါဒီအဖွဲ့တွေကမင်းတို့ရဲ့ပုံရံသူကိုတိုက်မှာပဲဆိုပြီးမှကျွန်တော်တို့ပုံစံအမျိုးမျိုးနဲ့ဖိအားပေးတာပေါ့မင်းတို့ကျွန်တော်တို့မှလည်းပဲကျွန်တော်တို့ရဲ့အချက်တွေအများကြီးရှိတယ်သူကသူ့ရဲ့နိုင်ဖဲပုံစံမျိုးနဲ့ကင်ပြီးဖိအားပေးတယ်ပြီးမှဒီသူ့ရဲ့သူမွေးထားတဲ့ဒီ RF ဗာလဲ RSO တို့တခြားဒီအဖွဲ့အစည်းတွေနဲ့ပေါင်းလုပ်ပြီးမှဒီတိုက်ခိုင်းတာပေါ့ကျွန်တော်တို့အဲ့ဒီအဆိုပြုချက်ကိုလက်မခံခဲ့ပါဘူးဒီဟာအတွက်လည်းသူ့မှာဒီအညိုတေးတယ်ထားတာတွေရှိခဲ့တယ်အခုလည်းပဲဒီဟာတွေပါပဲကျွန်တော်တို့အဲ့ဒီ data တစ်ခုလုံးကိုထိန်းချုပ်လိုက်တဲ့အချိန်မှာသူကအဲ့ဒါကိုအရင်မနာလို့မချွစိআরকান আর্মি যারা আছে তাদেরকে সাপোর্টও দিই তারা নিজেরাও জানে মাঝে মাঝে যোগাযোগ হয় তারাও একটা জাতি হিসাবে আমরা স্বীকৃতি তাদেরকেও দিই তাদেরকে এই জাতি হিসাবে আমরা মানিনি তারাও জানে আমরা একটা জাতীয় কেন রোহিঙ্গা তো আমরা মিলেমিশে কাজ করতে চাই যে কোনো সময়